हेलो गाइस ये आम फिस्ट चली से फिस्ट एटी आम भाई बसुँच एटी आम गोटे मुरबी बसुँच से किसी देखी पारना एटी काजल दीदी बसुँच हसुँच एटी गाना ना वीडियो परिया कटा होची काजल आसिले कोबी तरकारी कौन खाइले कहते कौन खाइला आउ थे गो खाली लाज कर देख आम ठिमली दे आसिले सैले तो मैदा टाण एबे दला हाँ मैदा आना मुझे दल दूसरी जा आने मुझे दल दिए फुल ना टाइम लगे कहीं मंची कहीं आ गलनी नुआ वर्ष खाली बिना कैप्सिकम के तू खाई दे ना ना माने तमे जो कहू पकुड़ी करिया पे मु सेइटा कहूची न करथिले ना हां मु कहनी खाली पकुड़ी कर देथिले ना सादा पकुड़ी ग्रेवी बने न थांदे ना से कहू बिना लंका रे पकुड़ी एया ना देखि बिना लंका रे पकुड़ी आ लंका रे टेस्ट परिवा कटा हो मुझे यहाँ पैंट शर्ट चेंज कर दे आसला काना त रोसै आउ आज कोन ऊपर टा था नहीं आई तू पड़े माउस तर छोड़ किसी नहीं ना तो जो कथा बोरोडा बोरोडा हो हो रखे देखो दुकान पड़े देखो हमार कोबी कटा सरला कैप्सिकम कैप्सिकम भी कटा सरला प्याज कटा हो काजल रानी काटे देखो तपू आ राजा केमती बैडमिंटन खेलुंट बिनी मुह गलाउंट गाइस देखंतु बिहाइंड द सीन ऑफ ब्लॉग दे आसला एबे रोसे करिया बे तमे देखो बिनी रे बसची हवा पई नान हवा पई कोन दरकार तेल लगाई ना तेल अदर काट काटी के दिया दइटा रसुन पियाज जेति कि नागिवा सेति कि पकेबो केते पकेबा आधा पका आमे एइटारो सब जाय सेति कि थाइलो खाली से भाई मो जीवन खाइदो हां मु से कथा बुझबा हां तेल केति पड़िबो केते पकेइ मते को तेल दही पछे पकेइ हां से जा हो पछरे भाषण दो मते कहइबो केते पकेइमी हां से दो तमे को तेल पड़ी कौन कर देख फुल रखी दियो छक्कर जो पकोड़ी छान दिया एमती से सेमती कर सिया गुटे बड़ गेले काट दितले हानि और करे जान भाई पका भाई उठा जमा तू उठ कोन आ उठिबन छाणमी के मु छाणमी मु छाण छोटा बेड हेलो गाइस ठीक पूरा एकातर छणाबो दितर छणाबो
ଦିଥର ଛଣା କାଜଲ କେତେ ଛଣା ହବ ଦିଥର ଇଏ କିଏ ରେଡି ବଇଛି 100 ଟଙ୍କା ଦେଇଛି ମତେ ଖାଇବାକୁ ଦଉନାହାନ୍ତି ବ୍ୟସ୍ତ ହନା ତୁ ଆହୁରି ଖାଇବୁ ମୁଁ କଲିକତାରୁ ଆସିଛି ଫିସ୍ କରିବି ବୋଲି କିନ୍ତୁ କିଛି ହେଇନି ରାତି 12ଟା ମଦ ହବ ମୁଁ ଏମିତି ପଦ ପଦ କହି ମୋର କାଟିବି ଠିକ ନା କାଇ ତୋର ତୁ ସେଇଠି ବସ ଯା ଗରମ ଲାଗିବ ଏଠି ବସ ଗାଇଜ ଦେଖନ୍ତୁ ଦିଦି ଆମର ଯାଜପୁରରୁ ଆସିଛନ୍ତି ଖାଲି ମଞ୍ଚୁରିଆନ ଟା ଖାଇବେ ବୋଲି ବାବୁନି ବସ ଲୋ ହ୍ୟାଲୋ ଗାଇଜ ଆମର ଏଠି ମଞ୍ଚୁରିଆନ ଛଣା ହଉଛି ବିନି ଆମର କଲିକତା ଫେରନ୍ତା କଲିକତାରୁ ଫେରିଛନ୍ତି ନେଇ ଆସିବୁ ଏଠି କରିଦେବି ହଁ ତମେ ଶିଖି ସକି ଦେଇ ପଳା ଗୋଟେ ଜାରକାରେ ବସିବ ମୁଁ ଜାରକାରେ ଯାଇ ମେସିନ୍ ନେଇ ବସିବି ସରିଲା ଦେଖ ହଉଛି କି ନାଇଁ ମୁଁ ବେଲିଛି ମୁଁ ଯୋଉଟା ବେଲିଛି ବୋଧେ ଖାଇପାରିବ ଆସି ଟାଇମ ହେଲାନି 10:30 ପେଟି ଦେ ନିଭି ଗଲା ସରିଗଲା ସମସ୍ତେ ଖାଇବା ପଡିବ ନାନ ହେଇଗଲା ଆମେ ଗଲା ଚୁଲିରେ ଫୋକସ କରୁଛେ ଲୋକ କୋଉ ଟାଇପର କୁହୁଡି ମାନେ କୁହୁଡି କେମିତି ହେଇଛି ଦେଖ ମୋ ଚପଲ ପୁରା ଓଦା ପତ୍ର ପାଣି ପାଣି ଏତେ ରାତିରେ ଆମେ ବସିଛୁ ନିଦ ଜଣ ମତେ ମାଡୁଥିଲା ମଝିରେ ଫେର ଭାଙ୍ଗ ଏବେ ବିଛଣା ପରେ ବହୁତ ଟାଇମ ମୁଁ ଥରେ ହାଷ୍ଟ ଚେଇଁଥିଲି କେତେଟା ରାତି ଜାଣିଛୁ 2:10 ଫିଲ୍ମ ଦେଖୁଥିଲୁ ନା ଏମିତି ବସିଛି ନିଦ ଜମା ହେଲାନି ଶୋଇ ପଡିଥିଲି ନା ବାପା ହାରିଆ ବି ଖାଇବେ କାଜଲ ଯୋଉ ବୋଇରେ ଭାଇ ଏଇଟା ଯେହେତୁ ଦେଲେ ତିଆରି କରୁଛି ମୁଁ ସେଥିପାଇଁ ଭାଇ ପରଫେକ୍ଟ ନାନ୍ ପୁରା ପରଫେକ୍ଟ ନାନ୍ ତୋତେ ନାନ୍ ଭଲ ଲାଗିଲା ନା ମଞ୍ଚୁରିଆନ କୋଉଟା ଭଲ ଲାଗେ ମତେ ଦିଟା ଭଲ ଲାଗିଲା କେତେଟା ଖାଇଲୁ ଗୋଟେରେ ଫାଳେ ମୁଁ ଏଇଭଳିଆ ଗେଟ ଉପରେ ବଇଥିଲି ତ ମୋଡକୁ ଦେଖି ଆଉ ତୁ କହ ପୁରା କ୍ଲିୟର ରେଡି ହେଇକି ଆସି ଭାଇ ମୁଁ ହାଷ୍ଟ ଶୋଇଛି କେତେ ଟାଇମ ଜାଣିଛ କେତେ ଟାଇମ ଦେହ 7:30ରୁ ସରି 6:30ରୁ ସକାଳ 7:30 ଟୋଟାଲି ନିଦ ଭାଙ୍ଗିନି 13 ଘଣ୍ଟା ନା ଖାଇନି ପିଇନି ଶୋଇଛି ଯୋଉଦିନ ମୋ ଦାନ୍ତ ମୂଳ ବିନ୍ଧୁଥିଲା ଆଉ ଉଠିବି ନାଇଁ ମାନେ ଆସି ଖାଲି ଶୋଇଥିଲି 7:30 8ଟା ଯାଇ ଧର ଭଲ ଲାଗୁଛି କେମିତି ଲାଗିଲା କୁହ ଏବେ ଟେଷ୍ଟି ତେଲ ପକେଇଦେବୁ ତେଲ କାଇଁ ସେତିକି ତେଲରେ ତ ମୁଁ ଛାଣି ହେବିନି ମୁଁ ଯୋଉ ରେଟରେ ମଣିଷ ଟିକେ ପକେଇନା ବହୁତ ଛାଣିବି ତତେ ଏବେ ପାଣି କଷାରେ କି ଦରକାର ହଁ ଏଇ କଷାରେ ନେଇଯା ଆମେ କିନ୍ତୁ କାଲି ଏତେବେଳକୁ ସବୁ ଫାଙ୍କା ମୁଁ ଥିମି ଆଉ ଇଏ ସବୁ ପଳେଇଥିବି ଆଉ ବିନି ଥିବ ଭଲ ଲାଗିବନି ଆଉ ଆରେ କାନ୍ଦ ଲାଗିବ ସେଇ ଟାଇମରେ ଯଦି ଲ୍ୟାବରେ କିଏ କଣ କହିବେ ଆହୁରି କାନ୍ଦ ହ୍ୟାଲୋ ଗାଇସ୍ ଇଏ ଦେଖନ୍ତୁ ବରିରୁ ଆଇଛନ୍ତି ନା ଆଉ ମଞ୍ଚୁରିଆନି ଖାଇବା ପାଇଁ ଆଉ ଇଏ ମାନେ ପତଳା କରିବେ ଆଉ କାଟି ପକାନିବେ ତ ମୁଁ କହୁଥିଲି ଯେତେବେଳେ ନା ହେଇଗଲା ମଞ୍ଚୁରିଆନ ହେଇଗଲା କେମିତି ଲାଗୁଛି ତମକୁ କେମିତି ଲାଗୁଛି फ्रेंड्स एटी ब्लॉगटा शेष करुच्ची आहरी बहुत किछि लाइट कम पाई करी हेलानी प्लीज वीडियो को सब्सक्राइब लाइक करिवे।